ມາຕໍ່ກັນກັບເຄື່ອງຟອດ 2.2 ເນາະ ງານແກ້ຈາກສຳນັກອື່ນເນາະ. ອັນນີ້ຄືອາການວາວເຄກເນາະ ອາການວາວເຄກ ໜຶ່ງຄືຕັ້ງລູກສູບກ່ອນໃສ່ຝາບໍ່ໄດ້ເນາະ. ອັນນີ້ກໍຄືການຕັ້ງບໍ່ໄດ້ເນາະ ຕັ້ງບໍ່ໄດ້ ລູກສູບມັນ ວາວມັນຈະຢັນປະມານນີ້ເນາະ. ອັນນີ້ຕັ້ງບໍ່ໄດ້ນິດໜຶ່ງ ເພາະວ່າຖ້າເຍອະກວ່ານີ້ວາວອາດຈະຄົດເນາະ. ວິທີຕັ້ງກໍປະມານ ເຮົາຈະໝູນລູກສູບກ່ອນຈະໃສ່ຝາເນາະ ໝູນລູກສູບໃຫ້ມັນລົງສະໝ່ຳສະເໝີກັນປະມານນີ້ເນາະ ເຖິງຈະໃສ່ຝາ. ແຕ່ຖ້າວ່າລູກສູບຂຶ້ນແບບນີ້ບໍ່ໄດ້ເນາະ ຕ້ອງຕັ້ງໃຫ້ສະໝ່ຳສະເໝີກັນປະມານນີ້ເນາະ. ວິທີຕັ້ງກ່ອນຈະໃສ່ຝາສູບເນາະ ໃສ່ປະມານ ລູກສູບຕ້ອງສະໝ່ຳສະເໝີກັນ ບໍ່ສະນັ້ນເຄື່ອງມັນກໍຈະເຄກ ຖ້າເຮົາຕັ້ງບໍ່ໄດ້. ອັນນີ້ເຮົາຕ້ອງຕັ້ງໃຫ້ມັນສະໝ່ຳສະເໝີຊະກ່ອນ ແລ້ວກໍລັອກໄວ້ ລັອກຕົວນີ້ໄວ້ ລັອກນີ້ໄວ້ ແລ້ວເຮົາຈະໃສ່ຝາເຂົ້າໄປ. ຖ້າບໍ່ສະນັ້ນເຄື່ອງເຄກ ອັນນີ້ຄືອາການເຄື່ອງເຄກ ງານແກ້ຈາກສຳນັກອື່ນເນາະ. ນີ້ຄືການເຄື່ອງເຄກ ຟອດ 2.2.